ସଖା, ଏଛେନ୍ ଆମର ଆଡୁ ଯିବା ମାଇ ଘରନିକେ। ଯେ ନା ଗୋ ବାବୁ। ହଁ, ହଁ। ପହେଲା ଆଉ ଗୁଟେ ପଚରାସୁଁ ତେଲ୍ ତମକୁ। ନାଇଁ, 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 ଆମର ପାଲି ଅଛେ। ତୁମର ପାଲି ଏ? ବାଲେ କାଣା ତୁମର ପାଲି ଏ? ରାଧା ମାଇ ଶୁନ ତ। କାଣା? ଗୋ ମାଇସି ଶୁନ ତ। ଆମର ଆଡ଼େ ଟିକେ ଦେଖ ତ, ଟିକେ ହସ ତ, ଟିକେ ଲେହେଟ ତ। ପାଖେ ଟିକେ। ମା, କାଁ ହେଲା ଯେ ତମକୁ ଦେଖତେ? କାଁ ହେଲା ଯେ ଦେଖତେ ତମକୁ? ରାଧା ମାଇ ଶୁନ ତ, ମୋର ଆଡ଼େ ଟିକେ ଆସ ତ, ଚୁମା ଗୁଟେ ଦିଅ ତ। ଆଁ? ମା, আগর ଚଡ଼ଚଡ଼ି ଏ ମନି ନି ଜାନବା। ଆଗୋ କଥାଟେ ତମକୁ ପଚରାମି ଭାବୁଛେଁ। ଇଏ। ଏ କଥାଟେ ତମକୁ ପଚରାମି ଭାବୁଛେଁ ଗୋ, କହେମି ଭାବୁଛେଁ ଗୋ, କେଚଡ଼ାମି ଭାବୁଛେଁ। ନାଇଁ, ଇ ପିଲାମାନେ ଆସିକରି ଇଟା କେନ୍ତା ହଉଛନ୍ ବୋଲୁଛେଁ। କେନ୍ତା? ଆମେ ହେନ୍ତା ହେସୁଁ। ଛିନା ଛକା ଦେଖିକରି ମାରି ବସୁଛ। ହଁ। ଦେଖ ତ ଯେ। ବାବୁ, ସଖା ହୋ। ଆରେ କଥାଟେ ତମକୁ ପଚରାମି ଭାବୁଛେଁ ଗୋ, କହେମି ଭାବୁଛେଁ ଗୋ, ମାଇ ପଚରାମି ଭାବୁଛେଁ। ବାବୁ, କାହିଁ ମାଇଝି ଟୁକେଲ ମାଇଝି ଟୁକେଲ, କାହିଁ ମୁନୁଷ ପିଲା ମୁନୁଷ ପିଲା। ହଏ, ହଏ। ମାଇଝି ଟୁକେଲ ହେଲେ ବି ନାଇଁ ଡର। କେହିଁ ଛେଲ୍ ଆର୍ କେହିଁ ଷଣ୍ଢ ଆର୍ କେହିଁ ଗାଏ। ତମକୁ କିଏ କହିଲା? ଏ ମତେ ଗାଲି ଗୁଲା ନାଇଁ ହେବ। ବାବୁରେ, ସଖା ହୋ, ହେ ମତେ ଗାଲି ଗୁଲା ନାଇଁ ହେବ ତ, ହେବ ତ ଗୋ, ହେବ ତ। ରାଧା ମାଇ ଶୁନ ତ, ଇଆଡ଼େ ଟିକେ ଦେଖ ତ, ମୋର ଆଡ଼େ ଟିକେ ଦେଖ ତ, ଟିକେ ହସ ତ, ଟିକେ ଲେହେଟ ତ ଗୋ, ଲେହେଟ ତ। ରାଧା ମାଇ ଶୁନ ତ, ମୋର ଆଡ଼େ ଟିକେ ଦେଖ ତ, ଏ ଟିକେ ଲେହେଟ ତ ଗୋ, ଟିକେ ହସ ତ। ବାବୁରେ, କାଣା ପଚରାମା ଜାନଛୁ କାଁ? ସଖା, ଆମକେ ତ୍ରେତା ଯୁଗର କଥାଟେ ପଚରି ଦେଇଥିଲେ କାଁ? ଆମେ ଦ୍ୱାପର ଯୁଗର କଥାଟେ ପଚରାମା। ତତେ ଲେଦା ମାରିଥିଲେ। ତୁଇ କାଣା ମାରବୁ? ସଖା, ମତେ ଢେଲଟେ ନାଇଁ ମାରିଥିଲେ କାଁ? ଆମେ ପଥର ନାଇଁ ମାରୁ, ଡାଇରେକ୍ଟ ଆମର ଆଡୁ ଲେଦା ଯିବାନ। ବେଲେ ଆମେ ତମକୁ ଢେଲଟେ ମାରିଛୁ, ହେଲେ ଆମକୁ ପଥରଟେ ମାରବ। ମା ଗୋ, ଆମର ଘରକେ ଆସିକରି ପଥର ଢେକଲ ମାରୁଛ। ଫେର କହଲ ତମର ଘର ବୋଲିକରି, ଆମର ମାମୁଁ ଘର ବଇନୁ କାଜି। ତୁମର ମାମୁଁ ଘର ଯେ ବଡ଼ କଥା କେଁ? ପହେଲା ଶୁନି ଯ ଟିକେ ପିଲା। ଆରେ ସୁପ୍ରଭାତ ତୁମର ମା ଜନମ କଲା ଗୋ, ହୋଇଥିଲା ସୁନ୍ଦରୀ। ଯେତେବେଲେ ସୁପକ ସୁପ୍ରଭାଙ୍କର ଗର୍ଭରେ ଜନ୍ମ ହେଲେ ମାଇ ଘରେ, ନାଇଁ କହନ ପିଲା। ଛି, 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 ଏଛେନ୍ କହେଲା ମତେ ଗେନ୍ଧୁଛି। ବେଲେ ତୁମେ କେନ୍ତା କରି ଜାନଲ? ଯେତେବେଲେ ସୁପକ ସୁପ୍ରଭାଙ୍କର ଗର୍ଭରେ ଜନ୍ମ ହେଇଥିଲେ, ନାକୁ ଥପ ଥପ ସିକେନ୍ ବାହାରୁଥାଏ। କିଏ ଇ ମାନେ? ମୋର ରାଧା ମାଇ। ଆରେ ତାଙ୍କର ଚେହେରା କେନ୍ତା ଥିଲା? ତାଙ୍କର ପଛ ଆଡ଼େ ଏଡ଼େ ବଡ଼ କୋଷଟେ ଥିଲା। ସେଟା ରକତ ପୋଚ କିନି ପଚ ପଚେଇ ଯାଉଥାଏ। କେନ୍ତା କରି ଚାଲୁଥିଲି ମୁଇଁ? ଆର୍ ନାକ ଯେ କିନି ପୁରା ନପତର ନଙ୍ଗଲ ହେବା ଲମ୍ବା ହେଇଥିଲା। ପୁରା ବାହାରି ପଡୁଥିଲା। ବହୁତ ଟେନ୍ ହେଇଥିଲେ। ଆର୍ କେନ୍ତା କଲେ ସେ ଏତ୍କି ସୁନ୍ଦର ଦିଶୁଛନ୍? ହେଟା କହିଦେମି ରେ ପିଲା। ହଁ। ହଏ। ଆର୍ ସୁପ୍ରଭା ଗର୍ଭରୁ ଜନମ ହୋଇଥିଲା ଗୋ ସୁନ୍ଦରୀ। କେନ୍ତା କରି ଜାନଲ ବୋଲୁଛେଁ? ଆର ସୁନ୍ଦରୀ ବୋଲି ଯମୁନାରେ ଭସାଇ ଦେଲେ ଗୋ, ତମକୁ କେଉଁ ମନୁଷାରେ ଭରି। ତମକେ ଅସୁନ୍ଦରୀଟା ବୋଲି କରି କେଉଁ ମଞ୍ଜୁଷାରେ ଭରି କରି ଯମୁନାରେ ମେଲି ଦେଇଥିଲେ? କେନ୍ ମଞ୍ଜୁଷା ନ? ମଞ୍ଜୁଷା ବୋଇଲେ ତ ବାକସ ଗୁଟେ, ହେ ବାକସ ଭିତରେ ଭରି ଦେଇଥିଲେ। ହଏ ଗୋ, ଆମେ ଏନକେ ହେ ବାକସ ଶୁନବାର ଲାଗି ଆଇଛୁ ନାଇଁ କାଁ? ଆର୍ କାଣା ସେ ଶୁନବ? ବାବୁ, ସଖା ହୋ, ମଞ୍ଜୁଷାର ନାମ ବୁଝାଇ କହେବ, ବୁଝାଇ କହେବ, ବୁଝାଇ କହେବ। ମଞ୍ଜୁଷାର ନାମ ବୁଝାଇ କହେବ, ବୁଝାଇ କହେବ, ବୁଝାଇ କହେବ। ବାବୁରେ, ଏ ଶୁଣି ପ୍ରତା ଯିବ ମୋର ମନ ତ, ମନ ତ, ମନ ତ। ରାଧା ମାଇ ଶୁନ ତ, ମୋର ଟିକେ ଦେଖ ତ, ଏ ଟିକେ ଲେଟ ତ, ଏ ଟିକେ ହସ ତ। ବାବୁରେ, ଯେଉଁ ମଞ୍ଜୁଷାରେ ରାଧାମାଇକୁ ତାଙ୍କର ମାତା ପିତା ଭସେଇ ଦେଇଥିଲେ ଯମୁନାରେ, ସେ ମଞ୍ଜୁଷାର ନାଁ କାଏନା? ଆର୍ ଖାଲି ମୋର୍ ନାଁ ରାଧା ଗୋ, ମୁଇଁ ସେ ରାଧା ଗୋ, ମୋର୍ ନାଁ ରାଧା ବଏଲେ ନି ହୁଏ ପିଲା। ସଖା, ଯେନ୍ ମଞ୍ଜୁଷାରେ ଭରି କରି ଯମୁନାରେ ମେଲି ଦେଇଥିଲେ, ସେ ମଞ୍ଜୁଷାର ନାଁ କାଏନା? ଯଦି ବି ମଞ୍ଜୁଷାରେ ଭରି ଥିଲେ, ତମେ ତ ମରିଯିବା କଥା, କେନ୍ତା ଫେର୍ ବାଞ୍ଚଲ, କିଏ ତମକୁ ଉଦ୍ଧାର କଲା? ସଖା, ହେଥିର କଥା ଯିବା। ଆର୍ ଭାସି ଭାସି ସେଇ ମଞ୍ଜୁଷା ଗଲା ଗୋ। ପଦ୍ମ ବନେ ଲାଗିଥିଲା, ମାଇ ଗୋ ପଦ୍ମ ପୁଷ୍ପେ ଲାଗିଥିଲା। ସତେ କେଁ? ରବି ବଲନ୍ତେ ଯେ ସୂର୍ଯ୍ୟ, ରବି ତେଜେ ପଦ୍ମ ପଙ୍କ ଶୁଖି ଗଲା, କେନ୍ତା କରିଥିଲ ରେ ଛଏଲା। କେନ୍ତା କରି ବାଞ୍ଚଲ ରେ ନବୀନା ନେ ଛଏଲା। ଦେଖ ତ ଯେ, ଦେଖ ତ ଯେ। ବାବୁ, ଭାସି ଭାସି କରି ଯେତେବେଲେ ସେଇ ମଞ୍ଜୁଷା ଗଲା, ପଦ୍ମ ପୁଷ୍ପରେ ଲାଗିଥିଲା, ସେ ପଦ୍ମ ପୁଷ୍ପର ନାଁ କାଏନା? ନାଇଁ କାଁ ବାବୁ? ସେ ପଦ୍ମ ପୁଷ୍ପ କେନ୍ତା ଦିଶସି? କେନ୍ତା ଦିଶସି? ତାର ନାଡ଼ କେତେ ଲମ୍ବା, ସେଥିରେ କେତେ ଯୁକ୍ତ କଣ୍ଟା ଥିଲା, ହଁ। ତାର ପାଖୁଡ଼ା କେତେ? ତାର ପତର କେତେ? ପାଖୁଡ଼ା ବୋଲସନ୍, ପତର ବୋଲସି। ବେଲେ, ଇନକେ ସବୁ ଆମର ନିକେ ଇଟା ପ୍ରଶ୍ନ କରି ଯାଇଛ। ଶୁନ ତ, 30,000 ଧରବ ଆର୍ ଖସ୍ ଖସ୍ ଉଡ଼ବ ବୋଲିକରି ଇନକେ ଡାକି ଆମେ। ଆମର ଘରକେ ଆସିକରି, ଆମରଟା ଖାଇକରି, ଇଟା ଆମକୁ ଡରାମୁ ବୋଲିଛ। ଯା, ଯା, ପଲା ଯା, ପଲା ଯା। ହେ କଥା ନାଇଁ ପାରେ। ନାଇଁ କହୁ, ନାଇଁ। ଆରେ ବାବୁରେ, ଭାସି ଭାସି ସେଇ ମଞ୍ଜୁଷା ଗଲା ଗୋ, ପଦ୍ମ ପୁଷ୍ପେ ଲାଗିଥିଲା। ରବି ତେଜେ ପଦ୍ମ ପଙ୍କ ଶୁଖିଗଲା, କେନ୍ତା କରିଥିଲ ରେ ଛଏଲା। ପୁରାଣ ପ୍ରମାଣ ଦେବ ଗୋ ସଜନୀ, ପୁରାଣ ପ୍ରମାଣ ଦେବ ଗୋ ସଜନୀ, ପୁରାଣ ପ୍ରମାଣ ଦେବ ଗୋ ସଜନୀ, ପୁରାଣ ପ୍ରମାଣ ଦେବ ଗୋ ସଜନୀ। ବାବୁ, ହେ ମତେ ଠକା ଭଡ଼ା ନାଇଁ କରବ ତ, କରବ ତ, କରବ ତ। ରାଧା ମାଇ ଶୁନ ତ, ମୋର ଆଡ଼େ ଟିକେ ଦେଖ ତ, ଟିକେ ହସ ତ ଗୋ। ପାଖେ ଟିକେ, ପାଖେ ଟିକେ, ପାଖେ ଟିକେ ଆସ ତ। ଏଛେନ୍ ମୋର୍ ଜୀବନକେ ଜୀବନ ଆଏଲା ଭଳିଆ ଲାଗଲା। ହଏ, ହଏ, ହଏ। କେନ୍ତା କରବ? ସକାଲ ପୁଆକେ ବେଟେ ଖାଇଲ ମୋର୍ ଜୀବନ। ମାଇ ଗୋ, ଇ କଥା କହିଦେଲା ବେଲେ ପ୍ରକୃତରେ ଇଟା ଆମର୍ ମାଇସି ଆର୍ ମାଇଝି ବଲମା। ଯେ ନାନୀ ଲୋ, ଇ ପିଲାମାନେ ଆମକୁ ପ୍ରଶ୍ନ କରିଛନ୍। ହେଲେ କହିଦିଅ ବୋଲୁଛନ୍। ନି କହୁଁ ବଲବ ଯ କାଁ କରବେ ଯେ ଆମକୁ? ନାଇଁ କହୁଁ ଗୋ, କାଣା କରବ ଗୋ? ନାଇଁ କହ ବୋଲଛ? ହାଏ। ଆଗୋ, ହେ ତମର କବାଟ ଆର୍ ଝରକା କେନ୍ ଆଡ଼େ ପକାମୁ ଯେ ସୋର୍ ନାଇଁ ପ? ଆମର କବାଟ ଝରକା ଖୁଲି ପାରବ ଯେ? ସୁତ୍ରେ ଅଛୁଁ ଯେ ଅଛୁଁ। ହଁ। ନାହେଲେ ବିର୍ଝିଲେ ଦା ବାଗିର୍ ଛାଟଟା ଆର୍ କିନି, ଷଣ୍ଢ ବାଗିର୍ ସୁତରଟା। ବଏଲେ ହେନ୍ତାଟା ହୋ ତୁମେ। ହଁ, ହଁ। ଯେ ବାବୁ ଗୋ। ଇଟା କହେଲେ ତୁମେ ପଲାବ ତ? ଏବା ପହେଲା ଏକ୍ଜାମ ଦିଅ, ପାସ୍ ହେବ କି ନି ଆମେ କହେମୁ। ଏ? ମୁଇଁ ହଉଛେଁ ଇଟାର ପିଓ, ବାବୁଜୀ ଅଫିସର। ସତେ କେଁ? ତୁମର ତମେ ପହେଲା କହ, ତମର ଖାତା ଦୁହି ପଟ ସୁଧମୁ, ତାପରେ ସାଇନ୍ ଗୁଟେ ଗୁଟେ ମାରଲେ ବେଲେ ତମେ ପାସ୍ ହେବ। ତୁମେ ଆମର ଖାତାକେ ସୁଧବ। ହଁ। ତୁମର ଧାନର ଗୁଣ ପୁଆଲେ ଜଣା ପଡଲା ନା ଗୋ। ଆଗୋ, ଆଗୋ, ବାଟେ ବାଟେ। ଶୁନ ତ, ସିଲେକ୍ସନ ବି ଆମେ କରସୁଁ ଆର୍ ଇଲେକ୍ସନ ବି ଆମେ। ସବୁ। ଇଏ ମା। କେ ବାବୁ? ବାବୁ ଗୋ। ହେଥିର୍ ଲାଗି ବୋଲିକରି ଏଥର ମୋର ସଖା ୱାର୍ଡ ମେମ୍ବରରେ ଜିତିଛନ୍ ପରେ। ହେନ୍ତା ଏ? ହଁ। ସରପଞ୍ଚ। ସରପଞ୍ଚ? ଇଏ ଆଉ ତୁମେ କାଣା? ଛୁଆ ଇରା ପଞ୍ଚ। ପଞ୍ଚ? ହଁ। ସମିତି ସଭ୍ୟ ବଲ। ଯେ ବାବୁ ଗୋ, ଓହୋ। ହେନ୍ତା ହେଲେ କହି ଦଉଛୁ। ରାଧିକା ବୋଇଲେ ଶୁଣ ମନ ଦେଇ, ଶୁକ୍ଳସେନ ମୋର ଅଜା ଅଟଇ ଯେ, ମାତା ମୋର ତପ କଳା। ତପେ ତୋଷ ହୋଇ ବର ଦେଲେ ବିହି। ତପେ ତୋଷ ହୋଇ ବର ଦେଲେ ବିହି। ହେ! ମୋହନ ଗୋ। ଆର୍ 12ଟି ଦୁହିତା ହେଲା। ଏ ବାବୁ ଗୋ, କାଣେ ଜାଣିଛ? ହଁ, ହଁ। ଆମେ କେତେଟା ଭଉଣୀ ଥିଲୁ ଜାଣିଛ? କେତେଟା ଗୋ? 12ଟା ଭଉଣୀ ଥିଲୁ। ତୁମେ କେତେ ନମ୍ବର? ସମସ୍ତଙ୍କର ନମ୍ବର ସାନଟା। 12 ନମ୍ବର। ସବୁଙ୍କର ମୋ ସାନ ଅଟଇ ଯେ, ମୋ ନାମ କାନ୍ତି ଅଟଇ। ମତେ ସେଠାରେ ନ ଆସିଲା ବର ଯେ, ପିତା ମନରେ ଭାବିଲା। ମଞ୍ଜୁଷା ତିଆରି ମଞ୍ଜୁଷାରେ ଭରି। ଆହା। ମଞ୍ଜୁଷା ତିଆରି ମଞ୍ଜୁଷାରେ ଭରି। ମୋହନ ହେ, ମତେ ଯମୁନା ଜଲେ ଠେଲିଲେ। ଯେ ବାବୁ ଗୋ, ତୁମେ କହୁଥିଲ ସତ୍ କଥା ହେ। ହେଲେ ମୁଇଁ ଯେତେବେଲେ ଜନ୍ମ ହେଲି, କେଚା ଘେନ ଘେନା ବିତବିତା କରି ହେଇକିରି ଜନ୍ମ ହେଇଥିଲି। ହଏ, ହଏ। ସେନ ଆମେ ଯେନ୍ତା 12ଟା ଭଉଣୀ ଥିଲୁ, ହଁ, ହଁ। 12ଟା ଭଉଣୀମାନଙ୍କ ମଧ୍ୟରୁ ମୁଇଁ ସମସ୍ତଙ୍କନୁ ସାନ ଥିଲି। ସତେ। ହେଲେ ମୋର୍ ମା ବାପା ମୋର୍ ରୂପକେ ଦେଖିକିରି ତାଙ୍କର ମନକେ ଦୁଃଖ କଲେ, ଆର୍ ମୋର୍ ବାପା ତାଙ୍କରେ ବିଚାର କଲେ ତାଙ୍କର ମନରେ। ହେଲେ ମୋର୍ 11ଟା ଝିଅ ଅଛନ୍, ଇଏ ଏତେ କେଚକେଚା ଘେନଘେନାଟା ଗୁଟେ ମହାପୁରୁଷ ଜନମ ଦେଇଛନ୍। ଆହା। ଇଏ ଯଦି ଥିବା ବଏଲେ, ମୋର୍ 11ଟା ଝିଅ ରହିଯିବେ ବଏଲେ। ଧିକ୍ ଯାଉ ତମର ଜୀବନ, ଉଚକି ହେଇକରି ବୁଡ଼ି ମରବାର କଥା ତମେ। ମାଗୋ, ହଁ। କର୍ମକୁ ନାନା ଗତି କରେ, କର୍ମକୁ ବିଧାତା ନ ପାରେ। ଯାହାର କର୍ମେ ଯେନ୍ଟା ଥିବା, ଯାହାର ଭାଗ୍ୟ ଯେନ୍ଟା ଥିବା। ସତେ କାଁ? ସେନ ମୋର୍ ବାପା କେନ୍ତା କଲେ ଜାଣିଛ? କାଏଁଥିରେ ମଞ୍ଜୁଷା ଆନିଥିଲେ? ମାଟିର ମଞ୍ଜୁଷାଟେ ଆନଲେ। ମାଟିର ମଞ୍ଜୁଷାରେ ତମକେ ଉହଲେଇ ଦେଇଥିଲେ? ହଁ। ଯେ ବାବୁ, ଯଦି ମାଟିର ମଞ୍ଜୁଷାରେ ଉହଲେଇ ଦେଲେ, ହେ ପାନି ତ ତଗଲି ଯିବାର କଥା କି ବିଲି ଯିବାର କଥା? ମାଗୋ, ହେଟା ତ ଆଶୀର୍ବାଦ ଥିଲା, ଆଉ କେନ୍ତା କରି ଟଗଲି ଯାଏତା? ସତେ କାଁ? ମହାପ୍ରଭୁର ଆଶୀର୍ବାଦ ଥିଲା। ସତେ କାଁ? ତ ମଞ୍ଜୁଷା ତିଆରି, ମଞ୍ଜୁଷାରେ ଭରି, ମୋହନ ହେ, ମତେ ଯମୁନା ଜଲେ ଠେଲିଲା। ଯେ ବାବୁ ଗୋ, ତୁମେ ଯମୁନା ଜଲରେ କେତେ ଦିନ ଥିଲ ବଏଲ? ହୟ, ହୟ। ଯମୁନା ଜଲରେ ଲାଗିଲି ମୁହିଁ, 16 ଦିନ ସେଠାରେ ଥିଲି ରହି। ପ୍ରଭୁ ଦିଅନ୍ତି ଅନ୍ନ ପାଣି, ନିଜେ ଭଗବାନ ଆସିକି ମତେ ଖାଇବା ପିଇବା ଲାଗି ଦଉଥିଲେ। ସତେ କାଁ? ପ୍ରଭୁ ତେଜ ପାଇ ଦିଶିଲି ସୁନ୍ଦର, ବୃଷଭାନୁ ଗଲେ ପଦ୍ମବନର, ମତେ ନେତ୍ରରେ ଦେଖିଲେ, ତାଙ୍କ ଘରକୁ ଆଣିଲେ, ଚଞ୍ଚଳା ମୋ ମାତା ନାଭି କାଟିଲେ। କହିଲି ରାଧା ଜନମ ମୋହନ ହେ, ସାଧୁ ସୂତାରେ ପ୍ରମାଣ। ଦେଖ ବ୍ରହ୍ମ ଗୀତା ପୁଣ ବାପ ଧନ ଗୋ, ସାଧୁ ସୂତାରେ ପ୍ରମାଣ। ଏଟା କେନ୍ ପୁରାଣ ଥି ଅଛେ ବଲ ଗୋ? ବ୍ରହ୍ମ ପୁରାଣ। ଦେଖ ବ୍ରହ୍ମ ଗୀତା ପୁଣ ବାପ ଧନ ଗୋ, ସାଧୁ ସୂତାରେ ପ୍ରମାଣ। ଯେ ବାବୁ ଗୋ, ଇଟା ତ ମଞ୍ଜୁଷାର କଥା ଗଲା। ହଁ, ହଁ। ଆଉ ପଦ୍ମର କଥା କହିଥିଲ, ପଦ୍ମ କେତେ ଲମ୍ବା ଅଛେ, କେତେ କଣ୍ଟା ଅଛେ, କେତେ ପାଖୁଡ଼ା ଅଛେ, ଇଟା ଫେର କହିଥିଲ, ଇଟା ବି ମୁଇଁ ବୁଝେଇ ଦଉଛେଁ। କହ, କହ। ଶୁଣି ପଦ୍ମମୁଖୀ ଦିଅନ୍ତି ଉତ୍ତର, ପଦ୍ମ ଜନ୍ମର କଥା ଶୁଣ ରଘୁବୀର। ଆ ଦେବ ଯେ ଦାନବ ମିଶି କଲେ ସମୁଦ୍ର ମନ୍ଥନ। ସେ ମନ୍ଥନୁ ଜନ୍ମ ହେଲା ପଦ୍ମ। ଆ 108 ଗୋଟି ପତ୍ର ଲାଗଇ ବାପ ଧନ। 108ଟା ପତ୍ର ଥିଲା। ସତେ କା? 108 ଗୋଟି ପତ୍ର ଲାଗଇ ବାପ ଧନ, ଶୁଣୁଥାଅ ମନ ଦେଇ। ଆ ନବ କୋଟି କଣ୍ଟା ନାଳରେ ଲାଗିଛି। ଆଚ୍ଛା ରେ। କୋଟି କୋଟି କରି ନବ କୋଟି କଣ୍ଟା ଥିଲା। ସତେ କା? ଏହି ପଦ୍ମର ନାଳରେ। ଆ ନବ କୋଟି କଣ୍ଟା ନାଳରେ ଲାଗିଛି। ସେ ପଦ୍ମ ଦିଶେ ଶୋଭାବନ ବାପ ଧନ ଗୋ, କହିଲି ପଦ୍ମ ଜନମ। ଯେ ବାବୁ ଗୋ, ହଁ, ହଁ। ଇଟା ତୁମର ମନକେ ଗଲା? ହଏ ଗୋ। ହେନ୍ତା ହେଲେ ଯ, ଯ ମା, ବାଟେ ବାଟେ ଯ। ନା ହୁଏ, ଟିକେ ନ ଖୁଲି ଦିଅ, ଟିକେ ନ।